ଲକ୍ଷ୍ମଣ? ହଁ। ସୀତାକେ ତ ଚୁରେଇ ନେଲା ରାବଣ। କାଣା କର୍ମା ଯେ ହାଜୁ? କାଣା ତୁଇ ଗୁଟେ ଦେଖ, ଭାବ, କାଣା ଗୁଟେ କର୍ମା ଯେ। କାଣା କର୍ମା ଦା? ବହୁକେ ତ ରାବଣ ନେଇଗଲା। ବେଲେ ମୋର୍ ଭାବବାର୍ ହିସାବେ ହନୁମାନକେ ଟିକେ ପଠଉଁ। ଠିକ୍ କହୁଛୁ। ସେ ସମୁଦ୍ର ଡେଗି ଡୁଗା କରି ଉଡ଼ି ଉଡ଼ା ଚେରେ ଭଲିଆ କାଣା କାଣା ଟିକେ ଦେଖାବା, ବହୁ କେନ ଅଛନ୍, କାଣା କରୁଛନ୍ ଯେ। ହେଟା ନୁରି ଖୁଜି ନାଇଁ ନ, ହେଟାକେ କହ ଯେ, ହେଟାକେ ଡକେ କହ ଯେ, ହେଟା ମାଡ଼ ମର୍ଦନ ହେବା ନ, ଆର୍ କିଛି ନାଇଁ ନ। ମାଡ଼ ମୁଡ଼ା ହେବା, ଏନ୍ତା ହେଇକରି ଆନି ହେବା ନ, ଆର୍ ହେନ୍ତା ହେରି ତ ହେଇ ନି ଆନି, ଦେଖୁଛୁ? ହଁ। ତାର୍ ମୁଡ୍ କେନ୍ତା ବାହାରିଛି ଯେ, ଦି ମୁଡ଼ିଆ ସାପ୍ ଭଲିଆ ଡାକି। ତ ଯୋଉ ହନୁମାନକେ ଡାକମା, ହଁ, ଆର୍ ଡାଇରେକ୍ଟ ଯୁଦ୍ଧ ଲାଗିଯିମା ନା ହେଡୁ। ତା ଯୁଦ୍ଧ ନି କଲେ ନି ହୁଏ। ଠିକ୍ ଅଛେ, ଚାଲ। ଯୋଉ। ହନୁମାନକେ ଡାକ। ସିଆଡ଼େ, ସିଆଡ଼େ। ହନୁମାନ! ଆସ ତ ଆସ, ବୁଢ଼ା ହନୁମାନ, ଆସ। ଯାଉଛେ ପ୍ରଭୁ। ଶ୍ରୀ ରାମଙ୍କର ଜୟ ହୋ। ଉଠ ହନୁମାନ, ଉଠ, ଉଠ, ଉଠ। ଯ, ରାବଣ ନିକେ ଟିକେ ଯ। ହଁ, ରା। କହବ ଯ ଯେ ହେ ପୁହାର୍ ହେନ୍ତା ନି ମାନେ ନ। ତାକେ କହବ ଯେ କାଏଲ୍ ଆଏବା ଆରୁ ଝଗଡ଼ା ହେବା ନ। ପୁହକେ ନି କେହେ ଭାଇ। ଝଗଡ଼ା ନି କଲେ ନି ହୁଏ। ଆର୍ ସେ ସୀତାକେ ତ ଏତେ ଦିନ ନି ନ ଯେ ମୁଇଁ କାଣା କହେମି। Oh no! କୋଡ଼ିଆ ରାସ୍ତା। ନାଇଁ, ନାଇଁ, ନାଇଁ। ଇଟା ସୁରମା ମିଲକେ ଡାକୁ। ସୁରମା ମିଲନେ ସବୁ ଅଛେ। ସୁରମା ମିଲନେ ସବୁ ହେବା। ଠିକ୍, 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 ଠିକ୍ କହୁଛ। ବୋଲେ ତୁମେ କାଲି ଆଜି ଯ। ହଁ। ସୁରମା ଖୁଦାମକେ ତାକେ କହ, ଆଏବା, ବେଟା ସାଙ୍ଗେ କାଲ୍ ଭେଟ୍ ହେମା। ହଁ। କି ଆନନ୍ଦ ଲାଗୁଛେ। ଆହୁରି ଦେଖିବି। Oh no! ଲାଲ ଲାଲ ଲିପଷ୍ଟିକ। ରାବଣ ହଗୁଛେ ରେ? Oh no! ଠିକ୍ କଥା ଭେଟଲେ, ସେନ କହିଦେଲା ହବା। ଇ ବୁଆ, ଇ କେତେବେଲେ ପଲେଇ ଆଲା ରେ? Oh no! ତୁମେ ହନୁମାନ ବେଶ ଦିଶୁଛେ ଯେ ଇଟା। ଝାଡ଼ା ହେଲା ବେଲେ କେହି ଆସ ହୋ? ଇଟା କାଣା କେ ଶଲା, କେତେ କଷ୍ଟେ ମୁଇଁ ଭତା ଭୁତି ମାରି କରି ଇଟା ଲେଟ୍ରିନ୍ ବନେଇଛେ, ତୁମେ ଏନକେ ଗୁଙ୍ଗି ଆବ। ସୁଚମା ନି ଦେ, ଯ, ଯ। ଯ ହୋ, ଲେଟ୍ ଲାଗୁଛେ ମତେ, ଯ। ଆସ, ଆସ, ଆସ। ଚାଲ, ଚାଲ, ଯାଉଛେଁ, ଚାଲ, ମୁଇଁ ଅଯୋଧ୍ୟା ରାଜା ପଠେଇଛନ୍, ଆସ, କଥା ଟିକେ ହେମା, ଧୁଇ ଧୁଆ କରି ଆସ। ମୁଇଁ ଛୁଚି ଛୁଚା କରି ଯାଉଛେଁ, ଚାଲ, ଚାଲ। Oh no! ଆସ, କଥା ହେମା, ଆସ, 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 ଆସ। ହଁ, ଇଟା ଜନା ପଡଲା ନ, ସେ ରାମ ତାପନେ ମନ ନି ଲାଗି ପାରେ ଯେ ତାର ଉଡୁ ହନୁମାନକେ ମନକେ ପଠେଇଛେ। ମତେ କିଏ କେ କରି ପାରବା? ରାବଣ ମୁଇଁ ସବକେ ହରେଇ ଦେମି, ଗୁଟ ଗୁଟ କରିମି। ଛୁଚି କରି ଯାଏସି ପହଲା ବେ। Oh no! Hanuman ନି ଡୁଙ୍ଗବା ତୋର ଫେର ବୁଆ, ଛୁଚି ଛୁଚା କରି ଆସି ରେ ବୁଆ। A few moments later. କାଁ ହେଲା ହୋ? ତୁମେ ମତେ ହଗଲା ବେଲେ ବି ଡାକବ କେଁ? ହଲିଆ ରଖିଛ ତୁମେ ମତେ? ନାଇଁ ହୋ, ମୁଇଁ ତମର ଘରକେ ଯାଇଥିନି। ମୁଇଁ କେନ ଜାନିଛେଁ ତମେ ଇନ ହଗୁଥିବ ବୋଲି। ହଗୁଥିଲ ବୋଲେ ମୁଇଁ ଅଲଗା ରାସ୍ତା ଦେଇ ତମର ଘରକେ ଯାଇଥିନି। ତମେ ତ ଇନ ହଗୁଛ ହୋ। ହଁ, ହଁ, ମାକନ ଲ୍ୟାଞ୍ଚ, କାଣା କହବାର ଅଛି ଜଲଦି କହ ନା ତ ମୁଇଁ ଫେନ୍ ଅଲଗା ଆଡ଼େ ଯିମି, ଜଲଦି କହ। Oh no! ଓ ଲଙ୍କାପତି ରାବଣ, ଏଟା ଅଯୋଧ୍ୟା ରାମ ପଠେଇଛନ୍, ଦାଢ଼ିଆ ରାମ ଆର୍ ଲକ୍ଷ୍ମଣ, କାଲି ତମର ଠାନେ ମାର୍ ଲାଗବେ। ଯିବ ଆମର୍ ଜୋରର ସୁରମା ମିଲକେ, କାଲକା ମାର୍ ଲାଗବେ, କି ନି ପାରେ ଯେ? ଯିମି ହୋ, ମତେ ତୁମେ ଡରସି ବୁଲଛ କେ ହୋ? ଗୁଟେ ମୁଡ଼କାଲେ ଗୁଟେ ବାରସି। ମତେ ତୁମେ ଯୁଦ୍ଧକେ ଡରୁଛ ବୁଲଛ। ଠିକ୍ ଅଛେ, ଜୋରର ସୁରମା ମିଲକେ ଯିବ କାଲି, ହେନ। କାଲକେ ପହଞ୍ଚ, 10 ବଜେକେ ପହଞ୍ଚ। କାଲି କେନ୍ତା? ଇମନେ ମତେ ମାରବେ ଦୁଇ ଭାଇ ତିନି ସେଲେ। ତାକର ଚମଡ଼ା ଉସ୍କେ ଦେମି, ଈଶ୍ୱର ଦେଖୁଛ। ଚିଙ୍ଗରେ ଦେମି ପୁରା ପୁଟା ଭିତରୁ। କାଲି ନିଶଉଛେଁ ଲୁହୁରାନୁ। Oh no! ଦେଖିମି ବେଟେ କେ। କେଚି ଦେମି ଆଣ୍ଠୁ କୁତେ କରି, ପୁଟା ଗଦେଇ ହେବା। ହଟକ ରେ ପୁହେ। ଯାଉଛେଁ। କେନେ ଛାଡ଼ି ଗଲ, ଛାଡ଼ି ଗଲ ଗୋ, ସୁନା ବହୁ ଗୋ ମୋର। ସବୁ ଦିଗ ଦିଶୁଛେ ଅନ୍ଧାର ଗୋ, ସୁନା ବହୁ ଗୋ ମୋର। Oh no! ଦାଦା, ନି କାନ୍ଦନ। ହନୁମାନ ଯାଇଛେ, ଆନୁଛେ ଖବର। ଆସୁ, ଆସୁ, ଆସୁ। ଆସୁ। ହେଲୋ। ମହାରାଜଙ୍କର ଜୟ ହୋ। କାଁ ବଏଲା ହୋ? 10 ବନିଆ ରାବଣ ଆଏବା କି ନି ଆସେ? ଜି ମହାରାଜ, କାଲି 10 ବଜେ ଜୋରଖଣି ସୁରମା ମିଲକେ ଆଏବା ପରେ। ଆଏବା ତ? ଆଏବା ମହାରାଜ। ଆସୁ, ମେହେଜି ଚୋର ଆସୁ। ଆସୁ ଖାଲି ପୁହ ରାବଣ ଆସୁ, ମୋର୍ ବହୁକେ ନେଇଛେ ନା। ଆସୁ ଖାଲି ପୁହକେ, ହିସାବ ପୁରା ବରାବର ଦେମି ମୋର୍ ବହୁକେ ନେଲାଟା। ଆଉଛେ ତ ମେହେଜି ଚୋର କାଲକା? ଛିଙ୍ଗଲେ ନେମି ଆର୍ ଛିଙ୍ଗଲେ ଆନମି, କାଏଲକା ଖାଲି ଆସୁ। ଇ ପାର୍ ସେ ପାର୍, ଇ ପାର୍ ସେ ପାର୍ ଛିଙ୍ଗଲେ ଆନମି। କାଁ ହେଲା ହନୁମାନ, ତୁମେ ଏବେ ଶୁଖି ଯାଉଛ ବଡ଼ା ତୁଡ଼େ? କାଣା ହେଇଛେ, ବଡ଼ା ତୁଡ଼େ ଶୁଖୁଛ? ଜିମ୍ ଫିମ୍ ନି ଯିବାର୍ କେଁ ତୁମେ? କାଁ ହେଲା ଶୁଖିଛ ତୁମେ? କରୋନା କୋରୋନା ହେଇଛେ କାଁ ହୋ? ଶୁଖି ଯାଉଛ ଯେ ଏତେ ତୁଡ଼େ? ନାଇଁ ମହାରାଜ, ନାଇଁ ତ ସବୁ। ତୁମେ ମାସ୍କ ଲଗେଇକିରି ତୁମକେ କରୋନା ହେଇଯାଇଛେ। ଡିଷ୍ଟାନ୍ସ ମେଣ୍ଟେନ କର। ନି ମାସ୍କ ଲଗେଇ ଆଜ୍ଞା। ଇ ଲାଲ ମାସ୍କରେ ବି ତୁମର କରୋନା ହେଇଛେ, ମାସ୍କ ଲଗେଇଛ ଲାଲଟା ଆରୁ। ନୁହେଁ ସେ ମହାପ୍ରଭୁ। ଏନ୍ତା ହିଁ ତୁଡ଼େ ନାଇଁ ହେଲେ ଶୁଖବ କେଁ ହୋ? ସବୁ ମାନେ ଲଗେଇଛି, ସଫେଇ। ଟିବି ହେଲେ ବି ଏନ୍ତା ଲୋକ୍ ନି ଶୁଖନ୍। କେନ୍ ମହାରାଜ? ଖାଇବାର୍ ଲାଗି ନି ପାଇବାର୍, ଇହାଦେ ସବୁ ମାକଡ଼ ଦଲ ମାନେ ଆଉଛନ୍, ହରିଶଙ୍କର ସବୁ ଖାଇ ନଉଛନ୍, ସବୁ ଗଛ ଖୁଟ ଭାଙ୍ଗି ଦଉଛନ୍। ସତ୍ ହେ ଯେ। ଆମର ବାନର ଦଲ କେ ଆର୍ କେନ ଏଟା ମିଲୁଛି ଖାଇବାର୍ ଲାଗି? ଏଟା ବି ସତ୍ କଥା। ସତ୍ ହେ, ଦେଖ ତ, କେନ୍ତା ଶୁଖି ଯାଇଛନ୍ ଯେ। ପୁରା ଶୁଖି ଯାଇଛନ୍, ଆଘରୁ ପୁରା ଏଡ଼େ ହେଇକିରି ଥିଲେ, ଏଡ଼େ ହେଇକିରି, ଏଡ଼େ ହେଇକିରି ଥିଲେ। ଇହାନ ଆଉ ହନୁମାନ, ମୋହଲି ମୋହଲା ଟିକେ ପିଅ, ନାଇଁ ହେଲେ ଶିବ ମହାପ୍ରଭୁ ନିକେ ଯାଅ, ଗଞ୍ଜେଇ 200-300 ଟିକେ। ଦେଖବ, ପୁରା ଭଲ୍ ହେଇଯିବ। ପୁରା ଭଲ୍ ହେଇଯିବ। ଦିନେ ଥି ଭଲ୍ ହେଇଯିବ, ହେଲା? ଜି ମହାରାଜ। ହଁ। ବୋଇଲେ ମହାରାଜ, ମୁଇଁ କାଲିର ଲାଗି ତାକତର ଲାଗି ଦେଶୀ ଘିଚା ଟଣା ଟିକେ କରମି, ଆର୍ ଜଙ୍ଗଲେ ଫଲ୍ ମୂଲ୍ ଗୁଡ଼ା ନୁରି ଖାଇଥିମି, ତାକତ ହେବା। ହଁ, ହଁ, ଦେଖ। ମହାପ୍ରଭୁ, ଯାଉଛେ। ହଁ, ଦେଖ, ଖୁଜି ନୁରି ଦେଖ। ଖୁଜି ନୁରି ଦେଖ। ଦିଅ ତ ସେ 50 ଛଡ଼ା କଦଲୀ କି ସିଓ ସୁଆ ଅଛି କି ଆନ ତ ଦେଇ ଦିଅ ଟିକେ। ହଏ, ଏଇଟା ସେ ଆମର ଲାଗି ଆନିଥିନି ଯେ। ଯେ ଆମେ ଆନମା ପଛେ, ଦେଇ ଦିଅ, ତାକୁ ଦେଇ ଦିଅ, ନିଅ, ନିଅ। ନିଅ, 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 ଖାଇବ, ନିଅ, ନିଅ। ଖାଇ ପିଇକିରି ସୁସ୍ଥ ପୁଷ୍ଟ ରହ। କାଲି ଯେନ୍ତା ପୁହ କି ଦେଖମା। ମହାରାଜ। ହଁ। ଚାଲ। ହଁ, ହଁ, ଠିକ୍ ଅଛି। ଠିକ୍ ଅଛି, ଠିକ୍ ଅଛି, ଆସ। ଆଜି ସେ ମହୁଲ ଗଛ ସୁତିମି, ଡାକି ଯିବେ ନ। ହଁ, ଠିକ୍ ଅଛି। ମହୁଲ ଗଛ ଡାକ ଦେଲେ ପଲେଇ ଆଇବ। ହଁ। ହନୁମାନ ବୋଇଲେ ପଲେଇ ଯିବ। ଲକ୍ଷ୍ମଣ ତ ଡାକବେ, ଡାକଲେ ପଲେଇ ଆଇବ। ହେଲେ ବରଗଛ କେ ପଲେଇ ଆମେ ଆସୁ, ତୁମି ନିଜେ। ହଁ, ହଁ, ଠିକ୍ ଅଛି, ହେବା। ମହାରାଜ। ହଁ। The next day. ରେ, ଶିଖିଛେ ପୁରା। ଲକ୍ଷ୍ମଣ, ରାମ, ହନୁମାନ। ହନୁମାନଙ୍କର ଲେଜ୍ କାଟିଦେବେ ପୁରା। ପୁରା ଏନ୍ତା ପଜଉଥ, ପୁରା ପଜେଇଛେଁ। ବେଟା ରାବଣ ଆସୁ। ଇଆଡୁ ତାର ମାରିଦେମି, ଛିଣ୍ଡି ଯିବା। ଜୟ ହୋ। ହ୍ୟାଲୋ। ହଁ। ବସ, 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 ହେଟା ବସ, ହେଟା ବସ। ଗଧା କେ ଆଜି ଭିଡ଼ିଛେ ମହାପ୍ରଭୁ। କସି କରି। ହଁ। ଦାଦା, ଆଏଲା ଯେ ମେହେଦି ଚୋର୍, ମେହେଦି ଚୋର୍। ଇହାଦ ତୋର ଦେ ପଡ଼ବା ସୁର୍। ମେହେଦି ଚୋର୍। ଦେଖ, ଇହାଦ ବେ ଖୁଜନ ସର୍ ଯିବା, ତୋର ଦେହ ମୁଡ ସୁଲବୁଲେ ଯିବା। ଇ ବାଗୋ, ଖୁଜ ରେ, ଦେଖା ସର୍। ତୁମେ ବେହେରେ ସଟ୍ କାହିଁ ମାରୁଛ? ଯେନ୍ଟା ତୁମର ନଛେ ସଟ୍ ମାର ନୁହଁ, ଏଭର ଯୁଗର କେନେ ମାରୁଛ ହୋ ତୁମେ? ଖୁଜଉଛେ ବେ ଖୁଜେ ସଟ୍, ଖୁଜେଇ ଯାଉଛେ। ଏନ୍ତା ସଟ୍ ନି ହୁଏ। ନି ବଚୁ ପୁହୁକେ। ମୋର୍ ସଟ୍ ମାରମି ପୁରା। କେନ୍ତା ଖୁଜଉଛେ? ଖୁଜଉଛେ ଯେ କାଁ ହେଲା ହୋ, ଇଜଗାର ମାଖମେ। ମାଖ ତୋର ବେଟା, ପଇସା କମ୍ ଅଛେ, ବୁଝଛ ମନ। ଜୟ ମହାକାଲ। ମତେ ତୁଇ ହାରିଯିବା ବୋଲୁଥିଲୁ, ବେଖୁଜେନ୍ ସଟ୍ ମାରି କରି ମତେ ତୁଇ ଖୁଜେ ହେବା ବୋଲୁଥିଲୁ। ମୋର୍ ହେନ୍ତା ବି ଗରିବ ନିସେ ବେ ରାବଣ, ଲଙ୍କାପତି ମୁଇଁ। 40 ଟଙ୍କା ଅଛେ, ଇଜଗାର ମାରମି ଦିହେଁ ଆର୍ ବଞ୍ଚିମି। ତୁତେ ମାରୁଛେ ଦେଖ, ସିଥିରିଆ ସଟ୍, ତୋର ଜିଭ୍ ପୁରା ଢେଙ୍ଗଲେ ଯିବା ବେ। Oh no! Hanuman! ପୁରା ଫୁଲ୍ ଏଥିରେ ବେତରେ ଯିବ। ପାଏନ୍, ପାଏନ୍, ପାଏନ୍ ପୁନା ଆନ। ଦେଖଲ ମୋର୍ ସଟ୍। କେନ୍ତା ଲାଗ୍ସି ଯେ। ପାଏନ୍ କେନ, ପାଏନ୍ କେନ? ଇବା ଦାଦା, ଇବା, ଇବା। ମାରି ଦେଇଛେ ହୋ। A few moments later. ଓଁ। ଦେଖ, ଛେରେ ହେ ମରିଯିବୁ, ପାନିଆ ଝାଡ଼ା। Oh no! ଛେରେ ହେ ମରିଯିବୁ, ମେଦୁନି। ଏ ବାବୁ! ଏ ପେଟ୍ କୁରକୁରାଲା ରେ, ଝାଡ଼ା ହେଲା। ଅଟକ, 2 ମିନିଟ୍ ଛୁଟି ଦେବ କେ? 2 ମିନିଟ୍ ଛୁଟି। 2 hours later. ବୁଆ, ଏ ହନୁମାନ ରାମ ମାନେ କାଣା ଶିଖିଛନ୍ ରେ ବୁଆ ଇଟା? ଏନ୍ତା ତୁଡ଼େ ପେଟ୍ କୁନକୁନେଇ ଯାଇଛେ ଯେ ଝାଡ଼ା ହେଇକରି ମରିଯିବି ସରେ। ନିହିଲା ସରେ ମାନେ କେ ମାରସ ହୋ ତୁମେ? ଅଟକ ବେଟେ, ମୁଇଁ ଝାଡ଼ା ବାଲା ମାରିଥିଲୁ ନା? ଇହାନୁ ଦେଖ, ଏନ୍ତା ସଟ୍ ମାରମି ଯେ ଲୁକର ଭୁଜି ତୁଇ ରାନ୍ଧବୁ ହଲିଆ ବାଗେ। Oh no! ଦିନା ବାଗେ ରାନ୍ଧୁଥିବୁ ନା ବେଟା ରାମ। ବହୁତ ଦାଁତ ଦେଖୁଛୁ ନା? ଚାଲ୍। ଜୟ ମହାକାଲ ଭୋଲେ ବାବା ଗଞ୍ଜେଇପୁ, ତୁମର ସାତଟି କାମ ଦୋ ମହାପୁରୁ, ମୋର ଇଜ୍ଜତ ରହେବା। ଦଶାନନ ରାବଣ। ଦେଖ ବେଟା। ଦେଖ ଫେର୍ କେନ୍ତା ହଉଛେ। ଦଶାନନ ରାବଣ, ଲଙ୍କାପତି ରାବଣ, କାଟିକରି A few moments later. ଓମ୍ ଚଣ୍ଡମଣ୍ଡଳଂ। ଇହାଦ୍ ଏନ୍ତା ସଟ୍‌ଟେ ଦେମି ଯେ ବେଟା। Oh no! ତୁନ୍ ଶାଗ୍ ସବୁ ବଜାର, ଗଲି ଗଲି ଲୋକର୍ ଘର୍ ଘର୍ ବୁଲୁଥିବୁ। ତୁନ୍ ଶାଗ୍, ତୁନ୍ ଶାଗ୍, ଭେଣ୍ଡି, ବାଇଗନ୍ ବିକୁଥିବୁ। ଏ, ଇଟା କେଶର ରେ? ଆଲୁ କେଜି 20, ବେଗନ କେଜି 30, ପଣସ କେଜି 50, ଆଲୁ କେଜି 20, ବେଗନ କେଜି 30, ମିର୍ଚା, ପାତରଘଣ୍ଟା ସବୁ ଅଛେ। ମାଖନ ଆଲେ ବି କାଟିବି। ଆନ, ଜଲଦି ଆନ, ଆଲୁ କେଜି 20, ବେଗନ କେଜି 20, ଗାଜର କେଜି 50। A few moments later. ଏତି ଶନିବାର নহର ରାମ, ମତେ କେନ୍ତା ଲାଗୁଛେ ଜାନିଛ କେଁ? ମୁଇଁ ତୁନ୍ ଶାଗ୍ ବିକୁ କେଁ, ମୁଇଁ ଲଙ୍କାପତି ରାବଣପୁରେ, ଯେନ୍ଟା ପୁରାଣରେ ଅଛେ, ସେଟା ମାର ମତେ। ତୁମର ଦମ ଅଛେ ଲେ, ତୁମେ ରାମ, ତୁମର ମେଛା ଅଛେ ବେଲେ ମାର, ଦେଖମି। ଜୟ ମହାକାଲ। ବେଟେ ବଡ଼ା ମତେ ତୁମେ ତୁନ୍ ଶାଗ୍ ବିକାଲ ନା? ଇହାନୁ ଦେଖ ମୋର୍ ଚୁନ୍ ଘଷା ସତ୍। Oh no! ଇଆଡ଼େ ସିଆଡ଼େ ଝୁଲି ଝୁଲି ମାରୁଥିବ ନ କଲର। ଚୁନ୍ ସରିଯା, ଧଲା ଟଟର, ପାଉରା ଟଟର। ବଡ଼ା ଗୁରା ଗୁରା ହଉଛ, ମୁଇଁ କଲା କେବେ? ରାବଣ ପୁରା ମୁଇଁ। ମୁଇଁ ଜାନ୍‌ନି ନ, ମତେ ବିଭୀଷଣ କହିଥିଲା, ତୋର୍ ନାହିଁ ବଣକିରେ ଜୀବନ ଅଛେ। ତୋର୍ ପୁଟା ପୁଟି ସଲଖେ ତା ଏନ୍ତା ଗୁଟେ ସର୍ ମାରମି ଯେ, ପୁଟା ଗଦେ ହେବା। ତୋର୍ ନାହିଁ ବଣକିରେ ଜୀବନ, ମତେ ବିଭୀଷଣ କହିଥିଲା ଆଗା। ଇ ବୁଆ, ତୁମେ ଜାନି ପାରିଲ ନ? ହଁ, ନି ଜାନି। ବିଭୀଷଣ କହିଥିବା ଶଲା ଫାଲତୁ, ତୋର୍ ନାଇଁ ମକର ବସଲା ନ। ଏ, ତୁମେ ମତେ ମାରିଦେବ। ହଁ, ମୁଇଁ ଜାନିଛେଁ ତୋର୍ ନାହିଁ। ଦେଇ ପ୍ରଭୁ, ତୁମେ ମତେ ମାରିଦେବ, ଜାନି ପାରିଲି ନ। ତୁମର ସୀତାକେ ନେଇଯ, ଉନ୍ନେ ଉନ୍ନା ପିନ୍ଧେ ରଖିଛେ ପୁଲି ଭିତରେ। ମାଫ କରିଦିବ ମତେ ପ୍ରଭୁ। ଲିପଷ୍ଟିକ ତୁମର ନା ସୀତାକେ ବହୁତ ଘିନି ଦଉଥିଲି ପ୍ରଭୁ। ମୁଇଁ କହିଥିଲି ରେ ପୁଓ, ତତେ ଲିପଷ୍ଟିକ ଘିନବାର୍ ଲାଗି ମୁଇଁ କହିଥିଲି। ମୋରଟାକେ ତୁଇ କାଏଁ ନେଇକରି ମୁଇଁ ଖାବୁ? ହେ ପ୍ରଭୁ, ମାଫ କରିଦିଅ ପ୍ରଭୁ। ଜୟ ଶ୍ରୀ ରାମ ପ୍ରଭୁ। ଜୀବନ ଇହା ଗଲା, ଆର୍ ବଞ୍ଚାବାର ଲୋକ। ହେ ପ୍ରଭୁ। ଓମ୍। ଇହାଦେ ତୋର୍ କରୁଣା ସର୍ ମାରମି, ତୋର୍ ପୁଟା ଦେଖିଆ କରୁଣା ହେବା। ଏ ଏବେ ଏବେ ଜିନିଛେ। ନାଇଁ ପ୍ରଭୁ, ମତେ ମାଫ କରିଦିଅ ପ୍ରଭୁ। ମୁଇଁ କେନ୍ ପାମି? ସାନିଟାଇଜର, ମାସ୍କ କେନ୍ ପାମି? ହାତ ଧୁଇଥିବି ନା, ନାଇଁ ପ୍ରଭୁ। ମାଫ କରିଦିଅ, ମାଫ, ମାଫ। କରୁଣା। ଏ ବୁଆ, ମୋର ସାନିଟାଇଜର ଦିଅ, ହାତ ଧୁଇବି। ମାସ୍କ ଦେ ରେ ବୁଆ, ପିନ୍ଧବି। ଇ ପୁଏ ମତେ ଖେଇ ଦେଲେ ରେ ବୁଆ, ରାମ ଲକ୍ଷ୍ମଣ ହନୁମାନ। ଇ ସୀତାକେ କେହି ମୁଇଁ ନିଆ ଲାଲ ଲାଲ ଲିପଷ୍ଟିକ ଘିନି ଦେନି। ମତେ ବରବାଦ କରିଦେଲେ। ମୁଇଁ ମହାପୁରୁଷ ସାଙ୍ଗେ ଲଢ଼ନି। ଜୟ ଶ୍ରୀ ରାମ, ମାଫ କରିଦେବ ମହାପୁରୁଷ, ଶାନ୍ତି ସେ ବୁଝାସି। ମରଣ ଭିତରକେ ମରସି ମହାପୁରୁଷ। ବଢ଼ା ମେହେଜି ଚୁରଉଥିଲୁ ନା ରେ? ମେହେଜି ଚୁରୁ ଲୋକର୍ ଏନ୍ତା କା ଫଲ ମିଲବା, ବୁଝିଲୁ ତ? ଏନ୍ତା ଫଲ ମିଲବା ମେହେଜି। ଇ ଦୁନିଆରେ ଯିଏ ବି ଯଦି ଚୁରାଲା ମେହେଜି କି ଟୁକେଲ, ତାର୍ ଫଲ ଇଟା କା ହେବା। ବୁଝିଲୁ? ଦେଖଲ କେଁ? ପୁରା ଏକ ନମ୍ବର। ବଢ଼ା ଶଲା ଫୁଟାଣି କରୁଥିଲା। ବଢ଼ା ମୋର୍ ବହୁକେ ଚୁରେଇଥିଲୁ ନା? କେନ୍ତା ହେଲା ଇହାନୁ? ମରିଛୁ, ଭଲ ଲାଗୁଛି? ଇ ସର୍ ନ କାହାଇ ନି ବାଞ୍ଚବାର୍ ଦେ, ବୁଝିଲୁ? ଇଟା କାଁ ସର୍ ଜାନିଛୁ? ଇଟା ହଉଛେ କରୋନା ସର୍। ଯେତେ ଭ୍ୟାକସିନ ନେଲେ ବି ତୋର୍ ଆର୍ ଜୀବନ ନି ରହିନ, ବୁଝିଲୁ? ମେହେଜି ଚୋର୍। ପେଲୁ ସର୍। ଲଖଣ। ହଁ। ଅନ୍ଧାର ତ ହେଇଗଲା ନ। ହଁ। ତୁମର ବହୁ ଏକଲା ଥିବେ। ଚାଲ, ଯୋଉ ଚାଲ। ଯିମା।